ሐረ። ሰላመትና ትብጽሐኩም ሓይሳም መተቅብለትና እንዴ ትሌኮ አክባር እቀድም እግልኩም። 31 ሰነት ፊቃዶ ዐመልየት ፈንቅል ወእስትቅላል ሚነት ባጽዕ ዮም ዓመት ምስላ ለሀላ ንዛም መዳፈዓት ኮሮና ቫይረስ ሰንበት ንኢሽ 13 ፌብርዋሪ እብ ገበይ እትሳላት እግል ትትዓየድ ቱ። ጀብሀት ሸዕብየት እግል ዲሞቅራጥየት ወዐዳለት ምን 8 ፌብርዋሪ ናይ ሰነት 1970 እባ ለወዴታ ፈንቅል ለትሰሜት ናይ በር ወበሐር ለኢተአትዋረ ለትነዘመት ዐስከርያይት ዐመልየት፣ ዲብላ ድዋራት ድፋዕ ጻብጥ ለዐለ መቅደረት ገዛፍ ለቡ ጄሽ እስትዕማር እንዴ ቀልበት፣ ሚነት ባጽዕ ክምሰል ሐረረት ልትፈቀድ። ዮም ዓመት ፈንቅል ደማነት አጅያል እት ሐንቴ ለትብል ስቅራት ለትገብእ ፊቃዶ 31 ሰነታ፣ ክርየት ዕንቦባ ዲብ ትምሳል ሹሀዳእ ወበራምጅ ዓዳት ለትከምክም ክምሰልታ ወጠንያይት ለጅነት አዕያድ ሸርሐት። እት ከርስ ዐድ ወካርጅ ለነብሮ መዋጥኒን እተ ህለው ዲቡ አካን መሻረከት ናይላ ፊቃዶ ጀላብ እግል ልግብኦ፣ ለዲብ ሳዖታት ሐቆ አዝህር ለገብእ በርናምጅ ዓዳት እብ ቴሌፍዝዮን ወክርን ገቢል ኤረትርያ ሙባሽር እግል ልጠለቅ ቱ። ዲብ ምዴርየት ሐጋት እት ሐሽፌራይ ለትበነ ከዛን እግል አዳም ወንዋይ ማይ ሲቶ ለአወጅድ። ተቅሪር ብና ታምም ጽበጥ ለከበር ህዬ ምን አድም ሳልሕ አቡ ሐሪሽ። ዲብ ሐሽፌራይ ምዴርየት ሐጋት ለአትበነ ከዛን፣ እምበል ለዲበ ዳሕየት ለዐለ መሕገዝ ማይ ሲቶ አዳም ወንዋይ ለአምጸአየ ረሀየት ወአረዘቆት ማይ ከርስ፣ ዲቡ ለትፋረ ዓሳታትመ ዲብ ለተአትናይት ደረጀት ክምሰል በጽሐት ሸርሐ። ስካን ለባካት እግል ኤሪነ ዲበ ሀበወ ሐብሬ፣ እሊ ከዛን እንዴ ኢልትበኔ እግል አዳም ወንዋይ ማይ ሲቶ እግል ልርከቦ መዓጥን ረዪም ልትሼበው ክምሰል ዐለው፣ ለመዓጥን ህዬ ነዳፈቱ ለኢተአከደት ሰበት ዐላ፣ ምን ክስሐ ማይ እብለ ልዝህር ሕማማት ልትጀረሶ ክምሰል ዐለው ዲብ ለሐብሮ፣ ሐቆ ብንየትለ ከዛን ላኪን፣ ደማነት ለበ ዔማት ማይ ምን ቅሩብ እግል ልርከቦ ክምሰል ቀድረው ሸርሐው። ህቶም እንዴ አትለው ለከዛን እብ ለበዕ ሰበት መልአ፣ እግል አንደፎቱ ዲብለ ገብአ አሽቃል ምኖም ለልጠለብ እግል ሊደው ዱሉያም ክምሰልቶም አከደው። ዲብ እዳረት ደዋይሕ ፋና ለሀለ ከዛን ሐሽፌራይ፣ እግል ስካን ደገጊት ዕጨት ጸዕዳ፣ ሸልሸላይ፣ ዐድ አልአሚን፣ ሐሽፌራይ ወብዕድ ቀወሺ ለለአሰቴ ቱ። እት ጅምሁርየት ግብለት ሱዳን ለነብሮ መዋጥኒን እግል መጋብሀት ኮቪድ 19 ሰዳይት ማል ወደው። አዜማ ተቅሪር ብና ምን ሙሳ መንደር ተፋሲል ለከበር። ዲብ ጅምሁርየት ግብለት ሱዳን ለነብሮ መዋጥኒን ዲብ ራብዓይት ደውረት ተበረዓት እግል መጋብሀት ኮቪድ 19 እብ ደረጀት ሸቃላ፣ መሓብር፣ ሰብ መካይን፣ መአሰሳት ትጃረት ወብዕዳም ዝያድ 79 አልፍ ዶላር አሜሪካ ወዝያድ 2.7 ሚልዮን ፓውንድ ግብለት ሱዳን ሰዳይት ወደው። እብ አሳሳ ምን ሰፋረት ኤሪትርያ ለበጽሐተነ ሐብሬ ሸቃላ መነዘመት መጅልስ ቅራን 2000 ዶላር አሜሪካ፣ ሸቃላ ለትፈናተየ መአሰሳት ህዬ 41136 ዶላር አሜሪካ፣ ወሐድ 2.6 ሚልዮን ፓውንድ ግብለት ሱዳን፣ ወመሕበር ጃልየት ዋው 5610 ዶላር ወ146 አልፍ ፓውንድ ግብለት ሱዳን በርዐው። እምበል እሊ፣ በዐል ሸሪከት ሮዝ ዲብ ዋው 5000 ዶላር አሜሪካ፣ ሰብ ትጃረት ዓም ገሊላ 6000 ዶላር አሜሪካ፣ በዐል ትጃረት ዓም ማይኮ 3000 ዶላር አሜሪካ፣ ሰብ ፍንድቅ ኦስካር 4500 ዶላር አሜሪካ፣ ሰብ ፈናድቅ ነኣይሽ፣ ወርሻት፣ ክሊኒካት፣ ፈርመሽያት ወብዕዳም ህዬ 12100 ዶላር አሜሪካ ትበርዐው። ኤሪትርይን ስካን ጅምሁርየት ግብለት ሱዳን ዲበ ለሐልፈየ ሰለስ ደውረት እብ ዓመት 510644 ዶላር አሜሪካ ወ3,784,050 ፓውንድ ግብለት ሱዳን ክምሰል ትበርዐው ለልትዘከር ቱ። እብ አሳስ እለ ኤሪትርይን ስካን ግብለት ሱዳን አስክ እለ እብ ዓመት 589970 ዶላር አሜሪካ ወ6,525,800 ፓውንድ ግብለት ሱዳን ብርዓም ህለው። እብ ጀህት ብዕደት ኤሪትርይን ስካን ከነዳ እብ ዓመት 549950 ዶላር አሜሪካ እግል መጋብሀት ኮቪድ 19 ክምሰል ትበርዐው ምን ውዛረት ዓፍየት ለበጽሐተነ ሐብሬ ተፍህም። ዲብ ሙዴርየት ምግብ ደንካልያ እብ ለገብአት ፋዝዖት በልዐቡይ ወድዋራ ዲብ መአሰሰት ዓፍየት ለልትሐመድ ክምሰልቱ መስኡል እስብዳልየት በልዐቡይ ሴድያይ ነርስ ዐብዱ መሐመድ ዑመር ሐበረ። ዲብለ እስብዳልየት ለመጽኦ ሌጠ እንዴ ገብእ፣ ዲባ ዳሕያት ለህለያ ደገጊት ወቀወሺ እንዴ ልትሐርኮ ክዳማት ክም ለህይቦ ለሸርሐ ሴድያይ ነርስ ዐብዱ፣ ዲብ አድመኖት ዓፍየት መዋጥኒን ለልትሐመድ ፍገሪት ልትረከብ ምኑ ክምሰል ሀለ አከደ። መራቀበት ቀደም ወሐቆ ውላደት፣ ፍድኢት አግሩዝ ወእማት፣ አድመኖት ዓፍየት ድዋር ወመዳፈዐት ለለዐዴ ሕማማት፣ ምንላ ተርኪዝ እንዴ ገብአ እቱ ለልትሸቀ እቱ አግደ በራምጃት ክምሰልቱ ሄኒ ሸርሐ። መትነፈዐት እብ ጀህቶም፣ ዲብ ከርስ ዐዶም ለዳላ ክዳማት ዓፍየት ተቅይር ጠቢዐት እግል ለአምጽኦ ወስራይ ዐድ እግል ልሸነኮ ምኑ ፍገሪት ሰኒ ክምሰል ወደ ሐቆለ ሸርሐ፣ እሊ እግል ልተረድ እብ ፈዛዐት ክምሰል ሻርኮ ሄኒ ወደሐው። ሕክምና በልዐቡይ፣ ከደማት ወቀደም ወሐቆ ውላደት፣ ፍድኢት አጀኒት ክምሰሉመ፣ እብ ምራድ ኖስ ለገብእ ምክር ወነሳሐት ለተህይብ ዲብ ህሌት፣ እግል ስካን እዳራት ደዋይሕ በልዐቡይ ወታይቶሲመ ከደማት ተህይብ። ሓይሳም መተቅብለትና ሐቆ እላ መትዓደይት ሄኔ አኽባር ካርጅ። እት ጅምሁርየት ኮንጎ እብ ተማመት ዲብ ሐን መራቀበት ክምሰል አታ ዲባ ልትሸረሕ ለጸንሐ ሕማም ኢቦላ፣ አዜማ ክምሰል ዘህራ ውዛረት ዓፍየት ናይላ ደውለት ሐበረት። ማለ 7 ፈብራይር ዲብ እንክር ምፍጋር ጸሓይ ናይላ ደውለት እበ ሕማም ለሐማ ኦሮት ነፈር ክምሰል ትረከበ ለሸርሐት ለውዛረት፣ ብዕዳምማ ለሐመው እግል ለህሉ ክምሰል ቀድሮ እንዴ ጌመመት፣ ፍሑሳት ገብእ ክምሰል ሀለ አፍሀመት። ለምን ክፍለት ናይ ሰነት 2018 አስክ ክፍለት ናይ ሰነት 2020 ምዱድ ለዐለ ሕማም እት ሐን መራቀበት ክምሰል አታ፣ እብ ሕኩመት ጅምሁርየት ኮንጎ ዲብ ልትሸረሕ ጻንሕ ቱ። እብ አሳስ ተቃሪር ዓፍየት ኮንጎ፣ ሕማም ኢቦላ ዲብለ ደውለት 12 ዶል ክምሰል ዘህረ፣ እብ ሰበብ እሊ ሄነ አርወሓት ናይ ብዝሓም አንፋር ክምሰል ፈኔት ልትአመር። ዐውል ብትሮል ዲብ ዐዳጋታት ዐለም ዲብላ ቀደም ዛሂረት ኮሮና ቫይረስ ለዐለዩ ሓለት ክምሰል አቅበላ ተቃሪር ሐበረው። እተ ወክድ ዐውል ለኢጫራ ብትሮል እብ ጌማም ሐድ 60 ዶላር እግል በርሚል ክምሰል ዐላ፣ ምንላ ናይ ሰነት 2020 እብ ዝያድ 50 ምእታይት ክምሰል ወሰካ ወድሙር ለጸንሐ መስናዕ ብትሮል እግል ለሐስወሰ ክምሰል ቀድር ልትሸራሕ። ምናተ ምስል ተጠውር ፍድኢት ድድ ኮሮና ቫይረስ ዐውል ብትሮል እግል ልወስክ ክምሰል ቀድር ሰብ መቅደረት ጌማሞም እት ለህይቦ ጻንሓም ቶም። እት ሐልፈት ሰነት ምን ለዳላ ብዝሐ ብትሮል ለሐድ ኦሮት ቢልዮን በርሚል እብ ሰበብ ጠለብ ድሁር እንዴ ኢልትዘበ ክምሰል ተርፋ ተቃሪር ለአሽር። ለሓለት እግላ ለአፈርያ ወለነድአ ድወል እብ ፍንቱይ ክምሰል አዜተን ለተቃሪር እብ ተውሳክ ለአፍህም። ቻይና ዲብ በሐር ጃፓን ለትወድዩ ናይ ሐዝ ሰበብ ታያን እግል ተአብጥሩ ሕኩመት ጃፓን እት ዮም 8 ፌብራይር ትላኬት። ለሕኩመት እላ ሊካ እላ ለቀደመት ክልኦት መርከብ ቻይና እተ ሐልፋ ሰነብት በሐራ ክምሰል ኬደያ ሐቆ ለሐበረት ቱ። እሊ ሸቅል እሊ ናይ ሰልፍ ክም ኢኮን ለሸርሐ በዐል ንሳል ሕኩመት ጃፓን፣ ደውለቱ እግል ትትሐመሉ ክምሰል ኢኮን ሐዘራ። እግለ ሸርሕ እበ ከስስ እብ ጀህት ቻይና ለተሄበት ሐብሬ አስክላ ይህሌትኒ። ቻይና ወጃፓን ዲብ በሐር ናይ እንክር ምፍጋር ጸሓይ ለህለያ ክልኢተን ለድወል ሐቴካ እብ ናያ ለትሰምየን ለለአትክሕድ ጀዛይር እበን ሕድ ዲብ ሸክያ ክምሰል ጸንሐያ ተቃሪር ለአፍህም። ሓይሳም መተቅብለትና አኽባር ዲብላ ታምም ሀላ፣ ምስላ ታርፍ ለሀላ በራምጃትና።